ହ୍ୟାଲୋ ଗାଇଜ୍, ସ୍ୱାଗତ କରୁଛେଁ ମୋର ଆଉ ଗୁଟେ ମିନି ବ୍ଲଗ୍‌ରେ। ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ଭିଡ଼ିଓରେ ଦେଖି ସାରିଥିବେ, ତ ଏଇଟା ଫୋର୍ଥ ନମ୍ବର। ତ ଆମେ ବୁଲାବୁଲି କରି ସାରିଲା ପରେ ଫେର୍ ଥକି ଯାଇଥିନୁ, ତ ଆଇସ୍କ୍ରିମ୍ ଏଟା ମୁଇଁ ଖାଇଲି। କେତେ ଲେଖା ଦେବା? କେତେ ଲେଖା ଏଇଟା? 50। ଏଇଟା 50 ଟଙ୍କା ଲେଖା। ଗୁଟେ ଆଇସ୍କ୍ରିମ୍‌କେ 50 ଟଙ୍କା କହେଲା ଯେ ମୋର୍ ଭାଞ୍ଜିର ହୋସ୍ ଉଡ଼ିଗଲା ସାଙ୍ଗେ ସାଙ୍ଗେ। କାଁ କାଣା ଦୁଲି ମାନେ ଆସିଛେ ଦେଖାମି, ବ୍ରେକ୍ ଡାନ୍ସ ବଗେରା, ଦୁଲି ବଗେରା ସବୁ ଆସିଛେ। ତ ଜଲ୍ଦି ଜଲ୍ଦି ଖାଇକିନା ପେଟେ ଯାଇକିନା ଯିବାର ଅଛି, କାଏଁ କି ନାଇଁ ହେଲେ ଡର୍ ଲାଗ୍‌ବା। ତ ହେଥିର୍ଲାଗି ଜଲ୍ଦି ଜଲ୍ଦି ଆମେ ଖାଇଦେନୁ ଚାଟ୍ ଫାଟ୍, ଆଇସ୍କ୍ରିମ୍ ବଗେରା ସବୁ କିଛି। ତ ଚାଲ, ଏବେ ଆମେ ଟିକେଟ୍ କାଟ୍‌ମା। ମୁଇଁ ରାହାଟି ଦୁଲି ନି ଦୁଲେ ବୋଲୁଥିନି, ଲେକିନ୍ ମୋର୍ ଭାଞ୍ଜି ଟିକେଟ୍ କାଟି କରି ଆଗେ ପଲେଇ ଯାଇଥିଲାନ, ତ ଦୁଲବାର୍‌କେ ହିଁ ପଡ଼ଲା। କିଏ କିଏ ରାହାଟି ଦୁଲି ଦୁଲିକିନା ନି ଡରି, ସେମାନେ ମାନେ କମେଣ୍ଟ କରୁନ୍, ଆଉ ଯେ ଯେ ଦୁଲିଛ ଆଉ ଡରିନି, ସେମାନେ ବି କମେଣ୍ଟ କରୁନ୍। ଲୋକ୍ ଦୁଲୁଛନ୍ ଯେ ମୋର୍ ଜୀବନ୍ ପୁରା ଉଡ଼ି ଯାଉଛେ, ଲେକିନ୍ ମୁଇଁ ତୁଲମି ବେଲେ କେନ୍ତା ଲାଗ୍‌ବା? ତ ଆସିଗଲାନ ଆମର୍ ଟାଇମ୍, ଚାଲ ଦେଖମା। ମତେ ତ ଡର ଲାଗଲା। ଆଉ ଜଣେ କି ଦେଇ ଦିଅ। Oh my God. Oh my ତ ଆମେ ତ ବହୁତ ସାରା ମଉଜ ମସ୍ତି କଲୁ ବୈଶାଖ ମେଲାରେ। ଆପଣମାନେ କାଣା କାଣା ମଉଜ ମସ୍ତି କଲେ, କମେଣ୍ଟରେ ଜରୁର କହିବେ। मिलते हैं नेक्स्ट वीडियो में। छह ठोक दीजिए महाकाल का, धमाकेदार छह ठोक दीजिए। 5000 लौंडे दिख जाना चाहिए। ये 4000 के लिए मैं यहाँ पे नहीं खड़ा।